ଆମେ ଇଂସା ଗ୍ରାମର ଗଣ୍ଡାର ଅଧିବାସୀ। ଗତ 6 ତାରିଖ 9ଟା ସମୟ अरे, कहना क्या चाहते हो? ସମୟରେ ଆମେ ଇଂସାର ଛକେ ଯେନ୍ ପ୍ରଶାନ୍ତ ବାରିକର ଦୁକାନ ଅଛେ, ଆମେ ତାର୍ ନିକେ ବାଲ୍ କଟାବାର୍ ଲାଗି ଗଲୁ। क्या बात है! ତିନି ଜଣ ଗଲୁ, ଦାରା ସିଂ ଶିକା, ମନୋଜ ନାଗ ଆର୍ ମୁଇଁ ନିଜେ କାହ୍ନା ସୁନା। ଏବଂ ସେଠାରେ ଯେତେବେଲେ ଗଲୁ, ସେ ବାଲ୍ କାଟୁଥିଲା ଏବଂ ସେ ତାକେ ଆମେ ପଚରାଲୁ ଯେ ଦାଦା, କେତେ ଜଣ ଅଛନ୍, ବାଲ୍ ଟିକେ କାଟବାର୍ ଥିଲା ବୋଇଲୁ। ତ ସେ ବୋଇଲା, ମୋର୍ ଦାଦା ଆସଲେ ଯାଇକିରି କାଟବେ ବୋଇଲେ। ସଡନ୍ ତାପରେ ତାର ଦାଦା ପଲେଇ ଆସଲେ ଏବଂ ତୁମେ ଯେତେ ମନା କଲେ ବି ତୁମେ ଛାଡ଼ବାର୍ ନାଇଁ, ତୁମର ଗଣା ଘଷିଆ ବାଲ୍ କେ କାଟବା ବୋଲିକି ସେ ଆମକୁ ଡାଇରେକ୍ଟ କହିଲେ ଏବଂ ଅଶ୍ଳୀଳ ଭାଷାରେ ଆମକୁ ବିଭିନ୍ନ ପ୍ରକାର ଗାଳି ଗୁଲଜ ମଧ୍ୟ ସେ କଲେ। ଏବଂ ସେ ରୋକଠୋକ ମନା କରିଦେଲେ ଯେ ତୁମେ ଯେନ୍ କୋର୍ଟକେ ଯାଉଛ ଯ, ଯେନ୍ ପୋଲିସକେ ଯାଉଛ ଯ, କିହେ ମୋର୍ କିଛି କରି ନାଇଁ ପାରନ୍ ବୋଲିକରି କହିଲେ। ଏବଂ ସେ कुत्ते की तरह जीने की आदत पड़ी है सबको। अरे, इज्जत से जीना है तो खुद लड़ना सीखो। ऊपर वाले ने हाथ दिया है, लगे फैलाने, मुंह दिया है, लगे गिड़गिड़ाने। बचाओ, बचाओ, कौन आएगा? ଭିଡିଓ କ୍ଲିପ୍ ବି ଆମର ପାଖେ ଅଛେ। ତାପରେ ଆମେ ତାର ସାଙ୍ଗେ ଆର୍ଗୁମେଣ୍ଟ ନାଇଁ କରି ଏବଂ ଡାଇରେକ୍ଟ ଆମେ ଆମର ଆଗଲପୁର ଫାଣ୍ଡିକେ ଗଲୁ। ସେନ ବି କିଛି अरे, दांत सिर्फ खाने चबाने के लिए नहीं है, काटो उसको। अरे, वो डंडा उठा, फोड़ दे उसका सर, हम तमाशा देखेंगे। क्यों कलम वाली बाई? ତାର ସଲ୍ୟୁସନ ବାହାରି ନି ପାରଲା। ଲାଷ୍ଟକେ ଆମେ ବାଧ୍ୟ ହେଇକରି ଲୋଇସିଙ୍ଗା, ଆମର ଥାନା ଲୋଇସିଙ୍ଗାକେ ଗଲୁ ଏବଂ ଲୋଇସିଙ୍ଗାରେ ଯାଇକରି ତାର ନାଁରେ ଏଫଆଇଆର ଦର୍ଜ କଲୁ। तुम जैसे लोग जो कोई फैसला नहीं कर सकते, ना अपने देश के काम आते हैं, ना अपने परिवार के और ना ही अपने आप के। ପ୍ରଶାନ୍ତ ବାରିକର ନାଁରେ। ଏବଂ ସେନର ଆଇଆଇସି ଯେନ୍ ଥିଲେ ବାମଦେବ ଶଙ୍ଖୁଆଲ ସାର୍, ସେ 2 ଦିନ ଭିତରେ ମୁଇଁ ଫିଲ୍ଡ ଇନଭେଷ୍ଟିଗେସନରେ ଯିମୁ ଏବଂ 2 ଦିନ ଭିତରେ ତାର ମାନେ ସମାଧାନ କରମୁ ବୋଲି ସେ ଆମକୁ ପ୍ରତିଶ୍ରୁତି ଦେଇଛନ୍। पहले सिर्फ कमीने थे, अब कुत्ते कमीने हो गए। ସମ୍ବିଧାନ ଲାଗୁ ହେବାର 72 ବର୍ଷ ବିତିଗଲା ସତ୍ତ୍ୱେ ମଧ୍ୟ ଆଜି ଆମେ ଏସସି ସମାଜରୁ ଯେନ୍ ବିଲଙ୍ଗ କରୁଛୁଁ, ଯେନ୍ ଲୋକମାନେ, ସେମାନେ ଯେନ୍ ତଲରଟା ସେ ତଲେ ଏକା ଅଛୁଁ। ସେଥିର୍ ଲାଗି ଆମକୁ ଇ ଜିନିଷ ଲୋକମାନଙ୍କୁ ଜଣାବାର ଅଛେ, ଯେନ୍ ସମ୍ବିଧାନ ଆମକୁ ଯେନ୍ ସମାନତା ଅଧିକାର ଦେଇ समाज में हमारे लोगों के साथ किस तरह बर्ताव किया जाता है, देख रही हो ना? रास्ते पर थूकना मना है, इसके लिए गले में मटका डाल के घूमो, कहीं हम छू ना दें इसलिए आवाज देकर चलें। हम भी इंसान हैं, फिर भी हमें मंदिर जाना मना है। पानी मतलब जीवन, पर वहां भी हमारी जात पात। ଦେଇଛେ, ସେ ସମାନତା, ସମସ୍ତଙ୍କୁ ସମାନ ଅଧିକାର ଦେଇଛେ। ସେଥିର୍ ଲାଗି ଆଜି ଆମେ ବାହାରିଛୁଁ। ଇଂସାରୁ ଫାଷ୍ଟ ଆରମ୍ଭ ହେଇଛେ ଏବଂ ଇଟା ଓଡ଼ିଶାର ସବୁ କୋଣ ଅନୁକୋଣରେ ଏସବୁ ଜିନିଷକେ ପ୍ରତିବାଦ କରାଯାଉ। ଜାତିଗଣ ଆକ୍ଷେପ ଯେନ ହଉଛେ, ଜାତିଗତ ଆକ୍ଷେପ ଯେନ ହଉଛେ, ସେନ ପ୍ରତିବାଦ କରାଯାଉ। ସମ୍ବିଧାନ ଆମକୁ ଅଧିକାର ଦିଆଯାଇଛି। ଧନ୍ୟବାଦ। ଇଚ୍ଛା ହିସାବରେ କାଟ। ତ ଏଇନା ଗୋଟେ ଲେଖି ଦିଅ ଯେ କି। ଲେଖ, ଏଇଟା ମୋର ନିଜର ପ୍ରପର୍ଟି ହେଲା। ମୁଁ କାହିଁ କାଟିବି, ମୋର ଦାୟିତ୍ୱ ହେ। ଗଭର୍ଣ୍ଣମେଣ୍ଟ ଦୁକାନ ନେସି ଯେ ତୁମେ ଏଇଟା ପାଇବ ହେଲା। ଆଉ ତୁମର ଦୁକାନ ଆସ ନାଇଁ। ଅଲଗା ମୁଁ କହିବି। ଏଇଟା ମୋର ଦୁକାନ ହେ। ଏଇଟା ଗଭର୍ଣ୍ଣମେଣ୍ଟର କିଛି ନେସି, ତୁମେ କିଛି କାଟି ପାଇବ, ସୁବିଧା ପାଇବ। ये ले, ये मुसलमान का खून, ये हिंदू का खून। बता, इसमें मुसलमान का कौन सा, हिंदू का कौन सा? बता। साले, बनाने वाले ने इसमें फर्क नहीं किया, तू कौन होता है फर्क करने वाला? ମୁଇଁ ମୋର ଯାହା ଇଚ୍ଛା ମୁଁ ତାହିଁ କାଟିବି। ମୁଁ ବାନ୍ଧିବି ନାଇଁ। ଜବରଦସ୍ତ, ଜବରଦସ୍ତ। चुप! बिल्कुल चुप! ଭାଇ, ଜବରଦସ୍ତି ନାଇଁ। ମୁଁ ତ ସତ କଥା ନାଇଁ। ହଁ, ମୁଇଁ ମୋର ଇଚ୍ଛା, ମୁଇଁ ଯାହା କାଟିବି, ମୁଇଁ କାଟିବି। ନାଇଁ, ନାଇଁ, ଦରକାର ନାଇଁ, ଯାହା ମୁଇଁ पहले सिर्फ कमीने थे, अब कुत्ते कमीने हो गए। ତୋତେ ମୁଇଁ ଏମାନଙ୍କୁ ବି କାଟିବି, ତୋତେ ବି କାଟିବି। ଦରକାର ନାଇଁ, ମୁଇଁ କାହିଁ କାଟବା, ମତେ ବାଧ୍ୟ କେହି ନାଇଁ କରିପାରେ। ପୁଲିସ ବାଧ୍ୟ ନାଇଁ କରିବେ, କୋର୍ଟ ବାଧ୍ୟ କରିବେ। जानवर से भी बुरा बर्ताव करते हैं हमारे साथ। ତୁମେ ଯେମିତି ଜିନିଷ ଯାଅ, ମୁଇଁ କାଟେ। ଆଉ ମତେ କାହିଁ ଦେବନି, ଆସ, ହେଲା। ନାଇଁ। ହଁ।